ܕܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ 11، ܕܪܫܐ ܬܪܝܢܐ، الدرس الثاني. ܐܕܝܘܡ ܕܪܫܢ ܝܠܘܦ̈ܐ ܝܠܗ ܥܠܠܐ ܟܣܦܝܐ ܘܥܠܠܐ ܫܪܝܪܐ، الدخل النقدي والدخل الحقيقي. لازم ܦܪܫܚ ܒܝܢܬܝܗܝ. ܥܠܠܐ ܟܣܦܝܐ ܝܠܘܦ̈ܐ، ܘܠܐ ܝܠܗ ܦܪܫܬܐ ܒܝܢܬܝܗܝ. ܥܠܠܐ ܟܣܦܝܐ، الدخل النقدي، ܝܠܗ ܘܝܠܗ ܐܢܢܩܝܐ ܪܒܐ، ܝܠܗ مهمة ܪܒܐ، ܝܠܗ ܟܘܢܫܐ ܕܦܘܪܥܢܐ ܟܣܦܝܐ ܐܝܢܝ ܕܩܢܝ ܠܗܘܢ ܡܪ̈ܘܬܐ ܕܥܡܘܠܐ ܕܬܦܪܝܬܐ. ܟܠܗ مجموعة ܕܐܡܪܚ ܦܘܪܥܢܐ ܟܣܦܝܐ ܐܝܢܝ ܕܫܩܠܝ ܠܗܘܢ أصحاب ܣܛܘܟܣ، ܡܢ ܐܡܪܢ ܥܡܘܠܐ ܕܬܦܪܝܬܐ ܝܠܘܦ̈ܐ ܐܘ ܣܛܘܟܣ ܕܬܦܪܝܬܐ، ܐܢ ܐܩܨܕܐ ܐܢ ܐܪܒܥܐ ܐܢܢܩܝ̈ܐ. ܬܘ ܚܫܩܝ ܠܗ ܓܘ ܣܕܪܐ ܥܣܝܪܝܐ ܘܓܘ ܚܘܕܪܐ ܣܕܪܐ 11 ܕܝܠܗܝ ܦܘܠܚܢܐ ܘܐܪܥܐ ܘܪܫ ܡܠܐ ܘܡܛܟܣܢܐ. ܐܢܐ ثابت ܝܠܗ ܡܢܢ دائما، ܒܬ ܗܘܐ ܡܢܢ ܓܘ ܟܠܗ ܦܣܘܩܐ. ܟܘܢܫܐ ܕܦܘܪܥܢܐ ܒܪ ܩܘܠܡܗܐ ܫܘܬܦܬܝܗܝ ܒܐܣܟܝܡܐ، ܡܥܠܐ، ܐܓܪܐ، ܐܦܣܘܢܝܬܐ ܘܝܘܬܪܢܐ ܘܩܢܝܬܐ ܕܐܡܪܢ، ܐܓܪܐ ܘܐܦܣܘܢܝܬܐ ܕܡܢܝ ܝܠܗ؟ ܝܠܗ ܕܦܘܠܚܢܐ. ܡܥܠܐ ܕܡܢܝ ܝܠܗ؟ ܝܠܗ ܕܐܪܥܐ. ܝܘܬܪܢܐ ܕܡܢܝ ܝܠܗ؟ ܕܪܫ ܡܠܐ. ܩܢܝܬܐ ܡܢܝ ܝܠܗ؟ ܝܠܗ ܕܡܛܟܣܢܐ. ܒܪ ܩܘܠܡܗܐ ܬܦܪܝܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܦܪ̈ܝܫܐ. ܝܥܢܝ ܡܘ ܒܫܩܠܐ ܝܠܗ ܗܕܟܐ على الحاضر ܐܘ ܥܠܠܐ؟ لكن بالمقابل ܐܝܬ ܠܗ ܬܦܪܝܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܦܪ̈ܝܫܐ. ܒܐܬܚ ܠܥܠܠܐ ܫܪܝܪܐ ܡܗܐ ܝܠܗ. ܢܝܫܐ ܡܢܗ ܝܠܗ ܟܘܢܫܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܐܝܢܝ ܕܩܢܐ ܠܗܘܢ، ܩܢܝ ܠܗܘܢ ܡܪ̈ܘܬܐ ܕܥܡܘܠܐ ܕܬܦܪܝܬܐ ܒܥܠܠܝܗܝ ܟܣܦܝܐ. ܬܒܚ ܐܠܗ، ܕܪܚ ܠܗ ܣܦܘܚܝܐ. ܐܘ ܥܠܠܐ ܕܟܣܦܝܐ ܕܩܡ ܫܩܠܝ ܠܗ ܐܢܐ ܡܪ̈ܘܬܐ ܕܥܡܘܠܐ ܕܬܦܪܝܬܐ، ܟܡܐ ܬܓܪ̈ܬܐ ܘܬܫܡܫܝܬ̈ܐ ܝܡܨܝ ܩܢܝ ܠܗ ܐܒܝܗܝ، ܩܪܚ ܠܗ ܥܠܠܐ ܫܪܝܪܐ، الدخل الحقيقي. ܐܟܐ ܫܩܠ ܠܗ ܥܠܠܐ ܟܣܦܝܐ، ܗܐ، ܐܢܐ ܥܒܕ ܠܗ ܬܦܪܝܬܐ ܫܩܠ ܠܗ. الخطوة الأولى ܡܗܐ ܝܠܗ؟ ܝܥܢܝ ܟܠ ܡܪܐ ܕܥܡܘܠܐ ܕܬܦܪܝܬܐ أول شي ܡܐ ܫܩܠ؟ ܫܩܠ ܥܠܠܐ ܟܣܦܝܐ. ܩܐ ܫܩܠ ܠܗ ܬܐ ܡܫܚܠܦ ܠܗ ܠܫܪܝܪܐ. ܕܐܟܝ ܡܫܚܠܦ ܠܗ ܠܫܪܝܪܐ؟ ܡܫܚܠܦ ܠܗ ܒܙܒܢܬܐ ܡܐ ܒܩܢܐ، ܡܐ ܝܡܨܐ ܩܢܐ ܒܐܘ ܥܠܠܐ ܟܣܦܝܐ ܡܢ ܬܓܪ̈ܬܐ ܘܬܫܡܫܝܬ̈ܐ ܦܐܫ ܥܠܠܐ، ܝܥܢܝ الفعلي، الحقيقي، الفعلي. ܬܡܐ ܟܣܦܝܐ ܩܡ ܫܩܠܢ ܠܗ، ܒܣ ܠܐ ܝܕܥܢ ܟܡܐ ܫܩܠܢ ܐܢܐ ܒܕܝ ܟܘܢܫܐ. ܡܢ ذلك ܟܡܐ ܝܠܗ ܟܘܢܫܐ ܘܬܓܪ̈ܬܐ ܘܬܫܡܫܝܬ̈ܐ ܐܝܢܝ ܕܝܡܨܢ ܩܢܢ ܠܗ ܒܐܘ ܥܠܠܝ ܟܣܦܝܐ، ܟܐ ܦܐܫ ܥܠܠܐ ܫܪܝܪܐ ܐܘ الدخل الحقيقي. ܩܕܝܡ ܠܗ ܪܡܙܝܬܐ ܕܐܡܪܚ ܠܗ ܕܐܘܡܬܢܝܐ ܡܬܘܪܨܐ ܡܢ ܟܢܘܫܬܐ ܓܘܪܐ ܘܙܢܝܐ ܡܢ ܬܓܪ̈ܬܐ ܘܬܫܡܫܝܬ̈ܐ ܥܣܩܐ ܬܚܡܬܐ. ܠܐ ܡܨܚ ܡܚܕܕܚ ܠܗ، ܪܒܐ ܝܠܗ. ܟܦܫܬܐ ܣܓܝܐܝܘܬܐ ܡܘܫܚܝܐ ܘܟܝܠܐ ܐܢܝ ܕܦܝܫܝ ܡܘܦܠܚܐ ܒܡܫܚܬܐ ܐܝܟ ܛܢܐ ܘܡܬܪܐ ܘܫܥܬܐ ܕܦܘܠܚܢܐ ܘܫܪܟܐ. ܪܒܐ وحدات قياس ܐܝܬܠܢ، أطنان وأمتار وساعات العمل. ܠܐ ܚܫܚ ܠܐܡܪܐ ܥܠܠܐ ܐܘܡܬܢܝܐ ܚܒܫ ܡܢ ܟܘܢܫܐ ܪܘܝܚܐ ܡܢ ܬܓܪ̈ܬܐ ܡܪ ܟܝܠܐ ܦܪ̈ܝܫܐ. ܠܐܗܐ ܦܝܫ ܠܗ ܡܘܦܠܚܐ ܙܘܙ̈ܐ، ܩܡ ܫܩܠܚ ܠܗ ܡܠܘܐܐ ܩܕܡܝܐ. ܐܡܝܪܢ ܡܦܠܚܚ ܙܘܙ̈ܐ ܕܡܨܚ ܡܓܡܥܚ ܠܗ، ܠܐ ܡܨܚ ܓܡܥܚ ساعة ܡܢ طن ܡܢ متر ܡܢ ܐܢܐ وحدات مختلفة ܝܠܗ ܕܐܡܪܚ. ܐܝܟ ܕܝܘܬܐ ܡܫܚܬܐ ܠܬܚܡܬܐ ܕܕܡܝܐ ܕܥܠܠܐ ܐܘܡܬܢܝܐ. ܡܢ ܙܘܝܬܐ ܕܬܦܪܝܬܐ ܟܕ ܡܥܪܘ ܥܠܠܐ ܐܘܡܬܢܝܐ ܥܠ ܕܡܝܐ ܟܣܦܝܐ ܠܟܘܢܫܐ، ܡܐ ܫܩܠ ܠܗ دائما؟ القيمة النقدية لمجموع السلع والخدمات النهائية، ܫܘܠܡܝܐ ܡܬܒܗܚ. ܡܘ ܦܪܝܐ ܓܘ ܚܕ ܫܢܬܐ. ܐܡܝܪܢ دائما ܐܩܢܘܡܝܐ ܡܐ ܓܘܘܒ ܠܝ، ܓܘܓ ܠܝ ܠܚܕ ܫܢܬܐ، سنة واحدة. ܬܚܡܬܐ ܟܕ ܦܝܫܬܐ ܐܡܝܪܬܐ ܥܠܠܐ ܐܘܡܬܢܝܐ ܓܘ عراق ܠܫܢܬܐ ܕܗܘܠܗ ܡܪܐ ܓܘ ܛܘܦܣܐ، مثلا، ܐܝܬ ܠܝ ܚܕ مثال. الدخل القومي ܓܘ عراق، دولة العراق، ܐܬܪܐ ܕܝܢ، ܫܢܬܐ 2005، سنة 2005 ܩܐ ܛܘܦܣܐ، ܟܡܐ ܝܗܘܐ؟ 250 ܡܠܝܪ̈ܐ ܕܝܢܪ̈ܐ. الدخل القومي للعراق سنة 2005 ܝܗܘܐ 250 مليار دينار. ܘܐܗܐ ܣܘܟܠܐ ܟܡܝܘܬܐ ܕܬܓܪ̈ܬܐ ܘܬܫܡܫܝܬ̈ܐ ܡܘ ܦܪܝܐ ܓܘ ܫܢܬܐ 2005، ܓܘ ܗܝ ܫܢܬܐ، ܓܘ هذه السنة، ܦܝܫ ܠܗܘܢ ܡܚܘܫܒܢܐ ܒܛܝܡܐ ܩܐܡܝܐ ܦܪܝܣܐ ܓܘ ܫܘܩܐ ܒܗܝ ܫܢܬܐ. ܩܡ ܚܣܒܝ ܠܗ ܛܝܡܐ ܕܝܗܝ مختلف. ܡܐ ܕܗܘܝ سلع مختلفة، سيارات، كهربائيات، ܠܒܘܫ̈ܐ، ܐܝܟܠܐ، ܡܐܟܘܠܬܐ. ܩܡ ܓܡܥܝ ܠܗ ܛܝܡܐ ܕܝܗܝ ܒܗܝ ܫܢܬܐ، بسنة 2005. ܛܝܡܐ السائدة ܕܐܡܪܚ ܠܗ ܓܘ ܫܘܩܐ. ܟܘܦܫܝ ܠܗ ܦܠܛ ܠܗ ܟܡܐ؟ 250 ܐܠܦ̈ܐ ܡܠܝܪ̈ܐ ܕܝܢܪ̈ܐ، 250 ألف مليار دينار. ܐܘܐ ܛܘܦܣܐ ܠܟܘܢܫܐ ܐܘܡܬܢܝܐ ܠܚܕ ܐܘܚܕܢܘܬܐ ܡܐܟ عراق. ܒܐܬܚ ܝܠܘܦ̈ܐ ܠܐܟܐ ܐܝܬܠܢ ܥܠܠ. ܙܘܙ̈ܐ ܠܐ ܦܐܫ ܚܘܫܒܢܐ ܡܘܫܚܐ دقيقة ܠܡܛܝܬܐ ܕܛܝܡܐ ܠܫܪܪܐ ܥܠܠܐ ܐܘܡܬܢܝܐ. ܠܐ ܡܨܚ دائما ܚܣܒܚ، ܐܚܢܝ ܐܡܝܪܢ ܙܘܙ̈ܐ ܡܬܒܚ ܠܗ ܚܫܒܢܐ، ܒܣ ܠܐ ܝܠܗ مقياس دقيق. جواب ܡܫܪܐ ܡܐܟܐ ܘܒܕܝܪܚ ܗܘܠܗ جواب ܕܝܗ ܐܘܐ ܝܠܗ ܩܡ تعليل ܘܐܟܐ ܡܛܠ ܫܘܚܠܦܐ ܕܚܝܠܐ ܙܒܢܢܝܐ ܒܝܢ ܡܬܚܐ ܘܐܚܪܬܐ. مختلفة قدرة ܕܝܗ الشراء. ܘܟܕ ܕܡܝܐ ܕܙܘܙ̈ܐ ܕܝܪܚ ܠܐܟܐ ܦܝܫܝ ܡܘܦܠܚܐ ܐܝܟ ܕܘܝܬܐ ܕܡܘܫܚܐ ܠܐ ܝܠܗ ܣܬܝܬܐ. ܠܐ ܝܠܗ ثابت قيمة النقود. ܐܠܐ ܝܠܗ ܓܠܝܚܐ ܠܡܗܐ، ܝܠܗ معرض ܠܡܗܐ. ܫܘܚܠܦܐ ܕܪܝܡܬܐ ܘܟܝܦܬܐ، ارتفاع وانخفاض. ܥܡ ܫܘܚܠܦܐ ܕܫܘܝܐ ܕܛܝܡܐ ܕܬܓܪ̈ܬܐ ܘܬܫܡܫܝ̈ܬܐ. ارتفاع وانخفاض ܐܝܬܠܢ مع اختلاف ܕܐܡܪܚ ܠܗ سعر السلع والخدمات. ܟܕ ܪܝܡ ܛܝܡܐ ܕܙܘܙ̈ܐ ܚܝܠܐ ܙܒܢܢܝܐ ܥܡ ܟܝܦܬܐ ܕܫܘܝܐ، ܝܥܢܝ ܐܣܘܪܐ ܗܦܟܝܐ ܝܠܗ، ܡܬܒܗܚ ܠܐܟܐ ܪܝܡ ܥܡ ܟܝܦܬܐ ܘܟܐܦ ܥܡ ܪܝܡܬܐ. ܡܠܚ ܨܕܐ. ܪܝܡ ܛܝܡܐ ܕܙܘܙ̈ܐ ܚܝܠܐ ܙܒܢܢܝܐ ܐܢ ܟܦܠܗ أسعار. ܟܡܐ ܕܗܘܝ أسعار منخفضة، ܕܐܡܪܚ ܐܝܐ عملة ܛܒܬܐ ܝܠܗ، ܩܘܝܬܐ ܝܠܗ ܓܘ ܫܘܩܐ. ܟܡܐ ܕܗܘܝ أسعار ܪܘܡܢܐ ܡܐܟ ܕܝܠܗ موجود ܓܘ عراق ܐܕܝܘܡ، أسعار ܓܪܢ ܝܠܗ، ܪܘܡܢܐ ܝܠܗ، ܝܥܢܝ ܡܐ قيمة عملة ܕܝܘܢ منخفضة ܝܠܗ. ܒܣ ܐܢ ܚܣܒܚ ܠܗ بالدولار، ܐܝܟܐ ܕܐܡܪܢ ܐܘܐ ܡܢܕܝ، ܐܘܐ جهاز مثلا، ܗܘܠܗ ܐܘܐ موبايل نفرض ܕܐܡܪܚ ܚܕ ܘܪܩܐ ܝܠܗ 120,000 دينار عراق. ܐܝܟܐ ܕܐܡܪܢ 120,000 دينار عراق، ܐܝܟܐ ܕܐܡܪܢ 100 دولار. فرق ܝܠܗ. ܐܝ نفس الشي ܝܠܗ كقيمة. ܒܣ ܝܥܢܝ ܡܐ يمثل ܠܢ الدولار، قوة ܕܝܗ شرائية ܕܐܡܪܚ ܠܗ ܚܝܠܐ ܙܒܢܢܝܐ ܕܝܗ، ܝܠܗ ܒܘܫ ܪܘܡܢܐ ܡܢ دينار عراقيܐ. ܦܡܢܬܒܗܚ ܠܗ ܐܝܐ، ܕܡܝܐ ܚܝܠܐ ܙܒܢܢܝܐ ܪܝܡ ܥܡ ܟܝܦܬܐ، ܝܥܢܝ بالعكس ܝܠܗ. ܐܣܘܪܐ ܒܟܐܦ ܥܡ ܪܝܡܬܐ، ܘܕܟܝܢܘܬܐ ܗܦܟܝܬܐ بين ܕܡܝܐ ܕܙܘܙ̈ܐ وبين ܫܘܝܐ ܕܛܝܡܐ. ܐܝܐ مهمة ܝܠܗ، ܕܪܚ ܠܗ فراغ. ܐܝܬ علاقة عكسية ܕܐܡܪܚ ܠܗ بين ܕܡܝܐ ܕܙܘܙ̈ܐ، قيمة النقد، ܘܫܘܝܐ ܕܛܝܡܐ ܕܬܓܪ̈ܬܐ. ܕܐܡܪܚ ܠܗ السعر ܕܝܗ هي قيمة النقدية، قوة شرائية، ومستوى الأسعار. ܥܠ ܗܕܐ ܠܐ ܝܠܗ، ܠܐ ܦܐܫ ܚܘܫܒܢܐ ܡܘܫܚܐ دقيقة. ܠܐ ܝܠܗ، ܐܚܢܝ ܡܦܠܚܚ ܠܗ ܒܣ ܠܐ ܝܠܗ مقياس دقيق. ܘܪܚܩܐ ܡܢ ܫܘܚܠܦܐ ܕܕܡܝܐ ܕܙܘܙ̈ܐ ܦܝܫܝ ܡܘܦܠܚܐ ܪ̈ܩܡܐ ܡܘܫܚܝ̈ܐ ܠܫܘܝܐ ܓܘܢܝܐ ܕܛܝܡܐ ܠܡܛܝܬܐ ܕܕܡܝܐ ܫܪܝܪܐ ܠܥܠܠܐ ܐܘܡܬܢܝܐ. ܝܫܩܠܝ ܚܕ مستوى عام للأسعار، ܕܡܛܚ ܠܚܕ مستوى دقيق لحساب الدخل القومي. ܒܐܬܚ ܠܐܟܐ ܝܠܘܦ̈ܐ، ܡܐ ܝܠܗ ܦܣܘܥܝܬܐ ܕܐܡܪܚ ܠܗ، ܡܐ ܝܠܗ ܦܣܘܥܝܬܐ ܠܡܛܝܬܐ ܠܕܡܝܐ ܫܪܝܪܐ ܠܥܠܠܐ ܐܘܡܬܢܝܐ. ܡܐ ܝܠܗ خطوات ܡܨܚ ܡܬܒܚ ܠܗ، ܩܕ ܡܛܚ ܠܚܕ قيمة حقيقية للدخل القومي. ܐܝܬܠܢ ܬܪܝܢ ܦܣܘܥܝܬܐ. واحد، ܬܚܒܬܐ ܕܫܢܬܐ ܡܢ ܫܢ̈ܐ ܒܫܡܗܬܐ ܕܫܢܬܐ، ܐܣܐ ܫܡܗܐ ܛܝܡܐ ܒܡܢܕܝ ܡܢ ܣܬܝܬܐ ܘܫܠܝܘܬܐ ܒܚܡܝܬܐ. ܕܥܒܕܚ تحديد ܚܕ ܫܢܬܐ ܘمستقرة أسعار ܓܘ ܕܝܗ، ܘܒܬܪ ܗܕܟ ܦܝܫܝ ܡܚܘܫܒܢܐ ܛܝܡܐ ܡܘܫܚܝܐ ܐܘ ܟܕ ܦܝܫܝ ܡܫܝܚܐ ܛܝܡܐ ܕܫܢ̈ܐ ܐܚܪ̈ܢܐ ܥܠ ܐܣܐ. ܡܚܕܕܚ ܚܕ ܫܢܬܐ ܐܝܬ ܗܘܐ ܒܘܫ مستقرة، ܐܝܬ ܗܘܐ بأحداث سياسية، أحداث كوارث، أمراض، كورونا ما كورونا، لازم ܠܐ ܗܘܐ ܒܗܕܟ ܡܢܕܝ. ܐܝܐ ܫܢܬܐ ܡܚܕܕܚ ܠܗ، ܒܫܩܠܚ أسعار ܕܡܢܕܝ ܘܒܚܫܒܚ ܫܢܬܐ ܕܒܬܪܐ ܕܝܗ ܠܐܗܐ ܡܢܕܝ. ܦܐܫ ܫܩܝܠܐ ܛܝܡܐ ܕܡܢܕܝ ܓܘ ܕܗܝ ܫܢܬܐ ܫܬܝܬܐ ܐܘ ܣܬܝܬܐ. ܦܐܫ ܡܘܦܠܚܐ ܕܚܠܬܐ ܕܐܬܝܐ ܠܦܠܛܐ ܕܥܠܠܐ ܐܘܡܬܢܝܐ. ܐܝܬܠܢ ܐܝܐ معادلة، ܕܪܚ ܠܗ مستطيل، ܡܐ ܝܠܗ ܐܡܪ ܠܝ؟ ܥܠܠܐ ܫܪܝܪܐ، الدخل الحقيقي ماذا يساوي؟ ܩܡ ܫܩܠܚ ܠܗ ܡܝܕܥܬܐ ܕܝܗ بالبداية، ܥܠܠܐ ܟܣܦܝܐ ܘܥܠܠܐ ܫܪܝܪܐ. ܡܐ ܫܘܝ ܥܠܠܐ ܐܘܡܬܢܝܐ ܟܣܦܝܐ ܥܠ ܪܩܡܐ ܕܡܘܫܚܐ ܠܫܘܝܐ ܓܘܢܝܐ ܕܛܝܡܐ، ܟܡܐ ܝܠܗ ܩܡ ܫܩܠܚ ܠܗ ܓܘ ܕܗܝ ܫܢܬܐ ܣܬܝܬܐ، ܥܦܝ ܒ100. نسبة مئوية، ܕܦܠܛܐ ܠܝ بالمية. ܒܐܬܚ ܝܠܘܦ̈ܐ، ܐܝܐ ܦܬܐ ܪܒܐ ܐܢܢܩܝܬܐ ܝܠܗ، ܐܝܬܠܢ ܚܒܝܫܬܐ ܕܥܠܠܐ ܐܘܡܬܢܝܐ. ܬܒܚ ܠܗ ܕܝܘܡ، ܪܟܙܚ ܠܗ ܕܝܗ ܪܒܐ، ܣܒܒ ܝܬܝܐ ܓܘ اختيارات ܐܝܒܗ فروع ܪܒܐ ܘܝܬܐ ܡܢܝܗܝ ܪܒܐ ܓܘ اختيارات. ܝܠܗ ܚܒܝܫܬܐ ܕܥܠܠܐ ܐܘܡܬܢܝܐ. ܝܠܗ ܚܒܝܫܬܐ ܕܥܠܠܐ ܐܘܡܬܢܝܐ، مكونات، ܡܐ ܝܠܗ ܚܒܝܫܬܐ ܕܥܠܠܐ ܐܘܡܬܢܝܐ. ܐܘ ܡܐ ܝܠܗ ܩܛܥܐ ܕܥܠܠܐ ܐܘܡܬܢܝܐ. ܡܐ ܝܠܗ ܡܪܗܛܐ. ܡܪܗܛܐ ܐܘ ܩܛܥܐ ܝܠܗ نفس ܬܢܝܬܐ، ܝܥܢܝ قطاع ܝܬܝܐ بعربي. ܚܒܝܫܬܐ، ܡܪܗܛܐ، ܩܛܥܐ، نفس السؤال ܝܠܗ. ܕܡܢܝ؟ ܕܥܠܠܐ ܐܘܡܬܢܝܐ. ܠܦܘܬ ܐܕܫܢܬܐ ܐܘܚܕܢܝܐ ܕܩܡ ܡܬܒ ܠܗ ܡܢܝ؟ ܚܘܕܪܐ ܕܡܘܢܝܐ ܓܘ ܐܡܘܬ̈ܐ ܡܚܝܕ̈ܐ. ܕܐܡܪܚ دائرة الإحصاء، ܐܝܟܐ؟ ܓܘ أمم متحدة. ܡܢܝ ܩܡ ܡܬܒ ܠܗ ܐܘܐ تقسيم؟ ܕܪܚ ܠܗ ܣܦܘܩܝܐ ܐܘܐ فراغ. ܚܘܕܪܐ ܕܡܘܢܝܐ ܓܘ ܐܡܘܬ̈ܐ ܡܚܝܕ̈ܐ، دائرة الإحصاء ܓܘ أمم متحدة. ܚܒܫ ܐܩܢܘܡܝܐ ܐܘܡܬܢܝܐ ܡܢ ܬܠܬܐ ܡܪܗܛ̈ܐ. ܟܡܐ ܚܒܫ دائما ܐܩܢܘܡܝܐ ܐܘܡܬܢܝܐ ܐܘ ܥܠܠܐ ܐܘܡܬܢܝܐ؟ ܡܢ ܬܠܬ قطاعات. ܐܣܝܐ ܘܐܣܦ ܓܘ قطاع، ܡܢܝܢܐ ܡܢ ܚܘܠܦܛܐ ܐܩܢܘܡܝܐ. ܟܠ ܚܕ ܐܝܒܗ ܦܥܘܬܐ، ܡܚܕܐ، واحد، اثنين، ثلاثة. أول قطاع ܝܠܘܦ̈ܐ ܝܠܗ قطاع ܬܓܘܪܬܢܝܐ، القطاع السلعي ܕܐܡܪܚ ܠܗ. قطاع ܬܓܘܪܬܢܝܐ. لازم ܝܕܥܚ ܡܐ ܚܒܫ، ܐܝܒܗ ܚܡܫܐ ܡܢܕܝܢ̈ܐ. لازم ܝܕܥܚ ܡܐ ܝܠܗ عنوان ܕܝܗ، ܡܐ ܝܠܗ ܡܚܘܝܢܐ ܕܝܗ، ܘܡܐ ܝܠܗ ܦܥܘܬܐ ܕܝܗ. ܟܠ ܚܕ ܡܢܝܗܝ. ܐܡܝܪܢ ܐܘ ܩܕܡܝܐ ܕܝܠܗ قطاع ܬܓܘܪܬܢܝܐ ܚܒܫ ܡܢ ܡܗܐ؟ ܙܪܘܥܬܐ ܘܥܘܐ ܘܨܝܕܐ. ܙܪܘܥܬܐ ܘܥܘܐ ܘܨܝܕܐ. ܐܝܬܠܢ الزراعة والغابات والصيد، ܒܝܬ، ܚܦܪܝܘܬܐ ܘܫܠܥܬܐ، المقالع والمعادن، ܕܚܒܫ ܦܠܛܐ ܕܢܦܛܐ ܫܪܘܝܐ ܘܚܦܪ̈ܐ ܐܚܪ̈ܢܐ، معادن ܡܢ ܐܪܥܐ. ܨܢܘܥܝܬ̈ܐ ܫܘܚܠܦܝ̈ܐ، الصناعات التحويلية. ܨܢܘܥܝܬ̈ܐ ܡܘܒܬܢܝ̈ܐ ܘܬܪܨܬܐ ܕܬܓܪ̈ܬܐ ܦܠܓܐ ܡܬܘܪܨܐ. الصناعات الاستهلاكية وإنتاج السلع نصف المصنعة، ܡܟ حديد، خشب مثلا. ܬܠܝܬܝܐ، ܦܥܘܐ ܬܠܝܬܝܐ ܝܠܗ ܟܗܪܒܐ ܘܗܘܦܐ ܘܡܝܐ، ܕܝܠܗ الكهرباء والغاز والماء. ܢܘܩܙܐ ܪܒܝܥܝܐ ܝܠܗ ܫܬܐܣܬܐ ܘܒܢܝܬܐ، التأسيس والبناء. ܐܘܐ ܐܡܝܪܢ ܬܓܘܪܬܢܝܐ، ܡܐ ܚܘܫ، ܟܠ ܡܐ ܕܐܝܬ ܠܗ علاقة ܙܪܘܥܬܐ ܘܥܒܐ ܘܨܝܕܐ، ܟܠ ܡܐ ܕܐܝܬ ܠܗ علاقة ܒܚܦܪܐ، ܟܠ ܡܐ ܕܐܝܬ ܠܗ علاقة ܟܗܪܒܐ ܘܗܘܦܐ ܘܡܝܐ، ܟܠ ܡܐ ܕܐܝܬ ܠܗ علاقة بالمؤسسات والبناء، تشييد والبناء، ܫܬܐܣܬܐ ܘܒܢܝܬܐ. ܡܪܗܛܐ ܬܪܝܢܐ ܐܘ قطاع ܬܪܝܢܐ ܝܠܗ ܦܘܠܓܝܐ، توزيعي، قطاع التوزيع. ܡܐ ܚܫܘ ܐܘ، ܡܐ ܚܘܫ؟ ܚܘܫ ܫܢܝܬܐ ܘܡܡܛܝܬܐ ܘܩܦܣܐ ܡܢ ܫܡܗ. توزيع ܡܐ ܐܝܬ ܠܗ علاقة؟ نقل، مواصلات وخزن. ܩܦܣܐ ܝܠܗ خزن. ܒܢܟ̈ܐ ܘܥܪܒܘܬܐ ܘܡܘܠܟܢ̈ܐ. الأملاك ܕܐܡܪܚ ܠܗ العقارات وضمانات وبنوك. ܟܠ ܡܐ ܕܐܝܬ ܠܗ علاقة بالأملاك والبنوك والضمانات، يعني أمور مصرفية. ܬܓܪܘܬܐ ܓܘܝܬܐ ܘܒܪܝܬܐ. ܐܢܐ ܡܐ ܛܒ ܥܒܕܢ ܦܘܠܓܐ، ܡܐ ܛܒ ܥܒܕܢ توزيع؟ عن طريق ܫܢܝܬܐ ܘܡܡܛܝܬܐ، عن طريق البنوك، وعن طريق التجارة الداخلية والخارجية. ܟܠܫ مهم ܝܠܗ. ܡܐ ܐܝܬ ܠܗ علاقة ܐܢܐ ܦܘܠܓܝܐ، توزيع. ܐܚܪ ܡܪܗܛܐ ܐܘ قطاع ܡܐ ܝܠܗ؟ ܐܚܢܝ ܐܡܝܪܢ ܡܪܗܛܐ، قطاع ܝܠܗ ܬܪܝ نفس الشيء. ܡܐ ܝܠܗ ܣܘܟܠܐ ܕܝܗ؟ يعني قطاع باللغة العربية. ܝܠܗ ܚܘܫ ܟܘܢܫܐ ܕܬܫܡܫܝܬ̈ܐ ܓܘܢܝ̈ܐ ܘܟܘܢܫܝ̈ܐ ܘܬܫܡܫܝܬ̈ܐ ܕقطاع ܕܝܠܢܝܐ. ܡܢ ܫܡܐ ܕܝܗ ܡܐ ܐܝܒܗ؟ ܐܝܒܗ الخدمات العامة ܕܐܝܬ ܠܗ علاقة، ܟܠ ܓܘܢܝܐ ܐܚܢܝ ܐܝܬܠܢ ܐܡܝܪܢ ܐܝܬ ܠܗ علاقة ܒܫܘܠܛܢܐ، بالحكومة. ܘܟܠ ܕܝܠܢܝܐ ܐܝܬ ܠܗ علاقة ܒܡܢܝ؟ بالقطاع الخاص ܐܘ ܦܪܨܘܦܐ. ܡܟ ܕܐܡܝܪܢ ܬܠܬܐ ܝܠܗ ܐܢܐ ܚܒܝܫܬ̈ܐ ܕܥܠܠ ܡܬܪܝ: قطاع ܬܓܘܪܬܢܝܐ، قطاع ܦܘܠܓܝܐ، ܘقطاع ܬܫܡܫܝܬ̈ܐ. ܚܦܨܚ ܠܗ ܟܠ ܚܕ ܘܦܥܘܐ ܕܝܗ ܣܒܒ ܪܒܐ ܐܢܢܩܝܐ ܝܠܗ. ܐܘܪ̈ܚܬܐ ܕܚܫܒܢܬܐ ܕܥܠܠܐ ܐܘܡܬܢܝܐ. ܟܬܒܚ ܡܐ ܝܠܗ ܐܘܪ̈ܚܬܐ ܕܚܫܒܢܬܐ ܐܘ طرق حساب الدخل القومي. ܐܝܬܠܢ ܬܠܬܐ ܐܘܪ̈ܚܬܐ ܝܠܘܦ̈ܐ. ܐܟܐ ܒܟܬܒܚ ܪܫ ܐܘܪܚܐ ܩܕܡܝܬܐ، ܐܟܐ ܡܨܚ ܟܬܒܚ ܠܗ سؤال: ܡܐ ܝܠܗ ܐܘܪ̈ܚܬܐ ܕܚܫܒܢܬܐ ܕܥܠܠܐ ܐܘܡܬܢܝܐ ܐܘ طرق حساب الدخل القومي؟ ܐܘܪܚܐ ܩܕܡܝܬܐ ܝܠܘܦ̈ܢ ܝܠܗ ܐܘܪܚܐ ܕܛܝܡܐ ܡܘܙܝܕܐ ܐܘ ܟܘܢܫܐ ܫܘܠܡܝܐ. القيمة المضافة ܩܪܚ ܠܗ ܐܘ الناتج النهائي. ܐܝܬܠܢ ܩܕܡܐ ܐܗܐ ܐܘܪܚܐ ܒܚܫܒܢܬܐ ܡܝܕܥܬܐ ܕܝܗ ܕܟܠܝܗܝ ܬܓܪ̈ܬܐ ܘܬܫܡܫܝܬ̈ܐ ܡܘܒܪܝܐ ܓܘ ܡܪܗܛܐ ܐܩܢܘܡܝܐ ܚܠܝܦܐ. ܐܢܝ ܬܠܬܐ ܕܩܡ ܫܩܠܚ ܠܗ ܐܢܝ ܡܪܗܛܐ ܬܓܘܪܬܢܝܐ ܘܦܘܠܓܝܐ ܘܬܫܡܫܝܬ̈ܐ، السلعية والتوزيعية والخدمات. مجموع ܕܝܗܝ، ܚܫܒܢܬܐ ܕܟܠܝܗܝ ܬܓܪ̈ܬܐ ܘܬܫܡܫܝܬ̈ܐ ܡܘܒܪܝܐ ܓܘ ܕܐܢܐ ܬܠܬܐ قطاع ܕܩܡ ܫܩܠܚ ܠܗ ܦܥܘܐ ܕܝܗܝ، ܦܠܛܐ ܕܕܡܝܗܝ ܟܣܦܝܐ ܟܘܡܡܐ ܒܛܝܡܐ ܦܪܝܣܐ ܓܘ ܫܘܩܐ. ܕܪܒܚ ܠܗ ܟܡܝܘܬܐ ܕܐܢܐ ܬܓܪ̈ܬܐ ܥܦܝ ܒܛܝܡܐ. ܐܝܢܝ ܛܝܡܐ؟ ܦܪܝܣܐ ܓܘ ܫܘܩܐ، السائد في السوق. ܐܝܐ معادلة ܝܠܘܦ̈ܐ ܡܕܪܚ ܠܗ ܓܘ مستطيل. ܛܝܡܐ ܕܥܠܠܐ ܐܘܡܬܢܝܐ ܡܐ ܫܘܐ؟ ܬܓܪ̈ܬܐ ܘܬܫܡܫܝܬ̈ܐ ܡܘܒܪܝܐ ܥܦܝ ܒܛܝܡܐ، ܝܥܢܝ ܟܡܝܘܬܐ ܥܦܝ ܒܛܝܡܐ. ܐܟܐ ܟܡܝܘܬܐ في السعر ܦܠܛ ܠܗ ܡܗܐ ܛܝܡܐ ܕܥܠܠܐ ܐܘܡܬܢܝܐ. ܒܐܬܚ ܕܐܗܐ، ܒܬܪ ܡܐ ܕܦܐܫ ܚܘܫܒܢܐ ܛܝܡܐ ܕܡܦܠܚܬܐ ܡܢ ܡܠܘܐܐ ܫܪܘܝܐ ܘܬܓܪ̈ܬܐ ܦܠܓܐ ܡܬܘܪܨܐ ܘܬܘܩܦܐ ܘܫܪܟܐ ܕܥܒܪܗ ܓܘ ܥܡܠܝܬܐ ܕܬܦܪܝܬܐ، ܦܐܫ ܡܘܒܨܪܐ ܕܡܝܐ ܕܣܢܝܩܘܝܬ̈ܐ ܕܬܦܪܝܬܐ ܡܢ ܕܡܝܐ ܕܟܘܢܫܐ ܐܘܡܬܢܝܐ. ܡܐ ܡܢܚܨܚ؟ قيمة حاجات الإنتاج ܕܐܡܪܚ ܠܗ. ܟܐ ܦܐܫ ܩܢܚ ܥܠ ܕܡܝܐ ܡܘܙܝܕܐ ܐܘ ܛܝܡܐ ܡܘܙܝܕܐ ܕܐܗܐ ܕܬܦܝܡܚ ܠܗ ܐܘܐ، ܒܐܬܚ ܠتعريف ܛܝܡܐ ܡܘܙܝܕܐ ܐܘ القيمة المضافة. ܡܐ ܝܠܗ ܛܝܡܐ ܡܘܙܝܕܐ؟ ܝܠܗ ܦܘܪܫܘܢܝܐ، ܐܟܐ ܐܝܬܠܝ ناقص، ܬܡܐ ܐܝܬ ܗܘܐ ܠܝ ضرب، ܐܟܐ ܐܝܬܠܝ طرح. ܟܠ ܦܘܪܫܢܐ ܐܘ ܦܘܪܫܘܢܝܐ ܝܠܗ ناقص. ܝܠܗ ܦܘܪܫܢܐ ܒܝܢ ܕܡܝܐ ܕܟܘܢܫܐ ܟܠܢܝܐ ܝܠܘܦ̈ܐ، ܐܘ ܐܘܡܬܢܝܐ ܒܫܝܦܚ ܠܗ ܦܐܫ ܟܘܢܫܐ ܟܠܢܝܐ، ܠܚܕܝܘܬܐ ܬܦܪܝܬܢܝܐ ܘܕܡܝܐ ܕܣܢܝܩܘܝܬ̈ܐ ܐܠܨܝ̈ܐ ܠܬܦܪܝܬܐ. المهمة، الحاجات المهمة، ܐܠܨܝ̈ܐ ܐܟܐ ܒܕܝܦܚ ܠܗ ܠܬܦܪܝܬܐ، ܦܝܫܠܢ ܡܘܦܠܚܐ ܓܘ ܥܡܠܝܬܐ ܕܬܦܪܝܬܐ ܠܡܬܚܐ ܕܬܘܚܦܬܐ ܡܢ ܙܒܢܐ ܝܠܗ ܚܕ ܫܢܬܐ. ܐܝ ܒܕܪܚ ܠܗ مستطيل. ܡܐ ܝܠܗ ܛܝܡܐ ܡܘܙܝܕܐ؟ ܝܠܗ ܛܝܡܐ ܕܟܘܢܫܐ ܐܘܡܬܢܝܐ، ܗܘܠܗ ܟܘܢܫܐ ܐܘܡܬܢܝܐ، ܒܨܪܚ ܡܢܗ ܕܝܗ ܡܗܐ، ܐܝܬܠܝ، ܡܐ ܒܨܪܚ ܡܢܗ ܕܝܗ، ܟܘܢܫܐ ܟܠܢܝܐ ܐܡܪܢ، ܒܫܝܦܚ ܠܗ ܐܘܡܬܢܝܐ، ܠܐܟܐ ܒܫܝܦܚ ܠܗ ܐܘܡܬܢܝܐ ܦܐܫ ܟܠܢܝܐ، ܐܟܐ ܦܐܫ ܟܠܢܝܐ. ناقص ܡܗܐ، ܬܢ ܚܕ ܓܗܐ ܚܕ ܝܠܘܦܐ، ܐܝܐ ܐܘܡܬܢܝܐ ܒܫܝܦܚ ܠܗ ܘܐܝܐ ܦܝܫܐ ܟܠܢܝܐ. ناقص ܡܗܐ، ܡܐ ܒܨܪܚ ܡܢܗ ܕܝܗ؟ ܛܝܡܐ ܕܐܠܨܝܬ̈ܐ ܕܬܦܪܝܬܐ، مستلزمات الإنتاج، سعر مستلزمات الإنتاج. ܘܟܦܫܬܐ ܕܕܡܝܐ ܡܘܙܝܕܐ ܠܟܠܝܗܝ ܡܪܗܛܐ ܐܩܠܝܡܝܐ، ܬܓܘܪܬܢܝܐ ܘܦܘܠܓܝܐ ܘܬܫܡܫܝܬ̈ܐ، ܐܢܐ ܚܒܝܫܬ̈ܐ ܕܩܡ ܫܩܠܚ ܠܗ ܬܠܬܢܐ، ܩܢܚ ܠܛܝܡܐ ܕܥܠܠܐ ܐܘܡܬܢܝܐ ܟܠܢܝܐ. ܡܢ ܡܓܡܥܚ ܠܗ ܐܢܐ ܬܠܬܢܐ، ܒܡܛܚ ܠقيمة ܐܡܪܚ ܠܗ ܥܠܠܐ ܐܘܡܬܢܝܐ ܟܠܢܝܐ ܐܘ الدخل القومي الكلي. ܕܐ ܒܐܬܚ ܠܛܘܦܣܐ ܕܬܦܝܡܚ ܠܗ ܐܘ ܡܢܕܝ. ܐܢ ܚܫܒܚ ܓܘ قطاع ܕܨܢܥܬܐ ܕܬܪܡܝܬܐ ܡܦܪܐ ܦܪܟܐ، قماش ܕܐܡܪܚ ܠܗ، ܚܕ مؤسسة ܝܥܒܕܐ ܝܗܘܐ، ܗܪ ܝܗܒܠܢ ܚܕ ܣܘܪܓܕܐ، ܚܕ وصل ܐܘ ܚܕ قائمة ܕܐܡܪܚ ܠܗ، ܕܡܝܐ ܕܬܦܪܝܬܐ ܟܠܢܝܬܐ ܠܐܗܐ ܬܪܡܝܬܐ ܫܘܝܐ 15600 ܕܘܠܪ̈ܐ. ܟܘܢܫܐ ܟܠܢܝܐ ܕܝܗ، ܐܘ ܟܘܢܫܐ ܟܠܢܝܐ، ܘܝܗܘܐ ܠܨܝܬܐ ܕܬܦܪܝܬܐ ܓܘ ܗܕܐ ܥܡܠܝܬܐ ܕܬܦܪܝܬܐ ܐܝܟ ܒܬ ܐܬܐ. ܗܪ ܝܗܒܠܢ ܚܕ دولة ܐܘ ܚܕ ܛܘܦܣܐ ܠܚܕ ܡܢܕܝ محدد، ܚܕ مشروع محدد، ܝܗܒܠ توفير ܦܪܟܐ، قماش. ܗܘܠܝ ܝܗܒܠܝ ܠܨܝܬܐ ܕܬܦܪܝܬܐ ܘܗܘܠܝ ܝܗܒܠܝ ܕܡܝܐ ܕܬܦܪܝܬܐ ܟܠܢܝܬܐ. ܕܝܠܗ ܕܐܡܪܚ ܠܗ ܛܝܡܐ ܕܟܘܢܫܐ ܟܠܢܝܐ. ܟܘܢܫܐ ܟܠܢܝܐ ܝܠܗ 15600 ܕܘܠܪ̈ܐ، ܗܘܠܝ ܚܣܝܒ ܠܗ بالدولار. ܗܘܠܝ ܠܐܟܐ سعر بالدولار ܐܘ ܡܚ قائمة ܝܠܗ ܡܚ وصل، ܐܟܐ البيانات. ܡܐ ܝܠܗ ܒܐܡܪܐ ܠܝ؟ 10000 ܕܘܠܪ̈ܐ ܝܠܗ ܙܒܢܬܐ ܡܢ ܟܬܢܐ. ܐܚܢܝ ܟܠ ܦܪܟܐ، ܟܠ قماش ܡܐ ܝܠܗ ܣܢܝܩܐ، المادة الأولية ܡܠܘܐܐ ܫܪܘܝܐ ܕܝܗ ܡܐ ܝܠܗ؟ ܝܠܗ ܟܬܢܐ، القطن. فأول شي ܙܒܢ قطن بقيمة 10000 دولار. بعدين 250 ܕܘܠܪ̈ܐ ܡܐ ܝܠܗ؟ ܢܦܩܬܐ ܕܡܫܢܝܬܐ ܟܬܢܐ ܠمصنع. أكيد ܟܬܢܐ ܗܘܐ ܓܘ ܡܙܪܥܝܬܐ. ܐܝܟܐ لازم ܢܩܠܢ؟ مصنع ܠܐ ܗܘܐ ܩܘܪܒܐ ܕܟܬܢܐ، ܐܝܬ مسافة. تكلفة النقل ܕܦܥ ܠܝ ܟܡܐ؟ 250 ܕܘܠܪ̈ܐ. بعدين 50 ܡܐ ܝܠܗ؟ ܢܦܩܬܐ ܕܡܫܢܝܬܐ ܕܟܬܢܐ ܘܣܩܘܪܐ ܠمعمل ܘܨܒܥܬܐ. نقل ܕܐܡܪܚ ܠܗ القطن والنسيج ܐܝܟܐ؟ المعمل ܬܕ ܥܒܕܚ ܠܗ صبغ، لأنه ܚܘܪܐ ܝܬܐ ܐܚܢܝ ܟܐ ܒܥܚ ܠܗ ܓܘܠܐ ܕܗܘܝ ألوان. ܢܩܠܚ ܠܗ المعمل ܝܠܗ 50 ܕܘܠܪ̈ܐ. ܡܛܐ ܠܢ المعمل ܕܐ، 150 ܕܘܠܪ̈ܐ ܡܗܐ؟ ܪܫܡܬܐ ܘܨܒܥܬܐ ܕܦܪܟܐ. رسم، نقشات وصبغ على القماش، 150 دولار. 50 ܡܐ ܝܠܗ؟ ܬܘܩܦܐ، كهرباء ܘܡܝܐ، ܟܡܐ طاقة ܐܝܬ ܠܝ ܬܡܐ ܕإنتاج؟ 50 دولار. ܡܓܡܥܢ ܐܢܐ، 10250 ܘ50 ܘ150 ܘ50، ܟܡܐ ܦܠܛ ܠܗ؟ 10500 ܕܘܠܪ̈ܐ. قيمة مزيدة ܡܐ ܒܫܘܐ؟ القيمة المضافة. ܟܘܢܫܐ ܟܠܢܝܐ ܐܚܢܝ ܟܡܐ ܝܠܗ ܝܗܒܠܢ ܓܘ ܛܘܦܣܐ؟ 15600. ܡܐ ܒܨܪܢ ܡܢܗ ܡܗܐ؟ معادلة ܝܠܗ. قيمة مزيدة ܫܘܐ ܟܘܢܫܐ ܟܠܢܝܐ ܒܨܝܪ ܛܝܡܐ ܕܐܠܨܝܬܐ ܕܬܦܪܝܬܐ. ܡܐܝܟܐ ܩܡܝܬܢ ܟܘܢܫܐ ܐܘܡܬܢܝܐ؟ ܡܢ سؤال. ܡܐܝܟܐ ܩܡܝܬܢ ܐܠܨܝܬܐ ܕܬܦܪܝܬܐ؟ ܡܢ ܕܐܘ وصل، ܡܢ ܕܗܝ قائمة. ܟܘܢܫܐ ܕܝܗ ܡܐ ܓܡܥܢ. 15600 ܒܨܝܪ 10500 ܟܡܐ ܝܠܗ؟ 5100 ܕܘܠܪ̈ܐ. بالدولار ܝܠܗ طبعا، ܝܠܗ قيمة مزيدة. ܘܒܦܠܛܬܐ ܕقيمة مزيدة ܠܟܠܝܗܝ ܡܪܗܛܐ ܐܩܢܘܡܝܐ ܐܬܪܢܝܐ، ܘܟܦܫܬܝܗܝ ܦܠܛܚ ܕܟܠܗ قطاعات، ܟܠ قطاع ܒܓܘܕܐ ܦܠܛܚ ܠܗ، بعدين ܡܓܡܥܚ ܠܗ ܩܢܚ ܥܠ ܛܝܡܐ ܕܥܠܠܐ ܐܘ ܟܘܢܫܐ ܐܘܡܬܢܝܐ ܟܠܢܝܐ. ܟܠ قطاع ܦܠܛܚ قيمة مزيدة ܕܝܗ، ܡܓܡܥܚ ܠܗ ܡܛܚ ܠܛܝܡܐ ܕܥܠܠܐ ܟܠܢܝܐ، ܐܘ ܟܘܢܫܐ ܐܘܡܬܢܝܐ ܟܠܢܝܐ. ܐܝ ܡܐ ܩܪܚ ܠܗ ܐܘܪܚܐ؟ ܐܘܪܚܐ ܕقيمة مزيدة. ܬܚܪܚ ܐܘܪܚܐ ܕقيمة مزيدة ܐܝܐ ܠܐ معادلة ܠܐ جدول. ܐܘܪܚܐ ܬܪܝܢܐ ܝܠܗ ܐܘܪܚܐ ܕܥܠܠܐ ܡܦܘܠܓܝܐ، الدخل الموزع ܕܐܡܪܚ ܠܗ. ܬܟܠܐ ܗܕܐ ܐܘܪܚܐ ܒܚܫܒܢܬܐ ܕܥܠܠܐ ܐܘܡܬܢܝܐ ܥܠ ܟܦܫܬܐ ܕܥܠܠܐ ܡܦܘܠܓܝܐ ܥܠ ܡܠܘܟܐ ܕܣܛܘܟܣܐ ܕܬܦܪܝܬܐ. ܐܢܐ ܕܥܡܘܠܐ ܕܬܦܪܝܬܐ ܐܢ ܐܪܒܥܐ. دائما ܚܙܘ مهم ܝܠܗ ܠܕܝܪܐ ܠܢ دائما. ܐܘ ܟܦܫܬܐ ܕܩܢܝܬܐ ܣܛܘܟܣܐ ܕܬܦܪܝܬܐ. ܡܓܡܥܚ ܠܗ ܡܐ ܫܩܠܝ. ܟܕ ܥܠܠܐ ܐܘܡܬܢܝܐ ܦܐܫ ܡܦܘܠܓܐ ܒܗܕܐ ܐܘܪܚܐ. ܡܐ ܐܝܒܗ؟ ܐܝܒܗ ܡܟܦܫܚ ܐܓܪܐ ܘܐܦܣܘܢܝܬܐ ܡܢܝ ܫܩܠܝ ܠܗ؟ ܦܘܠܚܢܐ. ܡܥܠܐ ܘܐܓܪܐ ܡܢܝ ܫܩܠܝ ܠܗ؟ ܐܪܥܐ. ܡܥܠܐ ܐܝܐ ܒܕ ܥܒܕܚ ܠܗ، ܐܓܪܐ ܒܫܒܩܚ ܠܗ. ܐܓܪܐ ܠܐܟܐ ܝܠܗ، ܠܐܟܐ ܪܚܩܐ ܐܝ ܒܫܒܩܚ ܠܗ، ܦܝܫܐ ܡܥܠܐ ܒܣ. ܝܘܬܪܢܐ ܡܢܝ ܩܢܐ ܠܗ؟ ܪܫ ܡܠܐ. ܩܢܝܬܐ ܡܢܝ ܫܩܠ ܠܗ؟ ܡܛܟܣܢܐ. ܒܥܝܕܢ، ܐܓܪܐ ܘܐܦܣܘܢܝܬܐ ܕܡܢܝ ܝܠܗ؟ ܦܠܚܐ. ܐܓܪܐ ܕܡܢܝ ܝܠܗ؟ ܡܥܠܐ ܡܢܝ ܝܠܗ؟ ܐܓܪܐ ܒܫܒܩܚ ܠܗ. ܡܥܠܐ ܕܡܢܝ ܝܠܗ؟ ܕܐܪܥܬܐ ܘܡܘܠܟܢܐ. ܝܘܬܪܢܐ ܕܡܢܝ ܝܠܗ؟ ܪܫ ܡܠܐ. ܩܢܝܬܐ ܡܢܝ ܝܠܗ؟ ܕܡܛܟܣܢܐ. ܐܢܐ ܟܦܫܬܐ ܕܝܗܝ ܡܛܚ ܠܥܠܠܐ ܐܘܡܬܢܝܐ. ܘܡܢ ܡܟܦܫܚ ܐܢܐ ܥܠܠܐ ܡܦܘܠܓܐ ܥܠ ܡܠܘܟܐ ܡܪܘܬܐ ܕܣܛܘܟܣܐ ܕܬܦܪܝܬܐ ܓܘ ܟܠܝܗܝ ܡܪܗܛܐ ܐܩܢܘܡܝܐ ܓܘ ܡܬܚܐ ܕܚܕ ܫܢܬܐ، ܡܛܚ ܠܕܡܝܐ ܟܣܦܝܐ ܟܘܢܫܐ. دائما ܕܟܠܗ ܡܪܗܛܐ، ܗܐ؟ ܚܙܘ ܡܛܝܡܐ مزيدة ܫܩܠܢ ܡܗܐ ܕܟܠܗ ܡܪܗܛܐ ܡܟܦܫܚ ܠܗ ܡܛܐ ܠܢ ܟܘܢܫܐ ܐܘܡܬܢܝܐ. ܗܡܢ ܡܟܦܫܚ ܠܗ ܟܠܗ ܥܠܠܐ ܡܦܘܠܓܝܐ ܠܐܢܐ ܣܛܘܟܣܐ ܕܬܦܪܝܬܐ ܒܬ ܡܛܚ ܠܟܘܢܫܐ ܐܘܡܬܢܝܐ ܐܘ الناتج القومي. ܐܘܪܚܐ ܬܠܝܬܝܬܐ ܝܠܘܦܢ ܥܙܝܙܐ ܝܠܗ ܐܘܪܚܐ ܕܢܘܦܩܐ، طريقة الإنفاق. ܚܫܒܬܐ ܝܠܗ ܗܕܐ ܐܘܪܚܐ ܡܢ ܐܘܪ̈ܚܬܐ ܐܣܝ̈ܐ ܠܟܡܡܬܐ ܕܕܡܝܐ ܕܥܠܠܐ ܐܘܡܬܢܝܐ ܐܘ ܟܘܢܫܐ ܐܘܡܬܢܝܐ ܓܘ ܟܢܘܫܝܐ. ܦܐܫ ܓܘܫܩܐ ܠܥܠܠܐ ܐܘܡܬܢܝܐ ܡܢ ܙܘܝܬܐ ܕܢܘܦܩܐ ܫܘܠܡܝܐ ܕܐܡܪܚ ܠܗ الإنفاق النهائي، ܠܬܓܪܬܐ ܘܬܫܡܫܝܬܐ ܫܘܠܡܝܐ، ܐܡܪܢ دائما نهائية. ܡܘܒܬܐ ܘܫܘܪܬܚܐ ܓܘ ܡܬܚܐ ܦܪܝܫܐ، الاستهلاك والاستثمار، ܓܘ ܚܕ فترة ܕܝܠܗ ܚܕ ܫܢܬܐ ܒܝܕ ܦܪܨܘܦܐ ܘܣܝܥܝܬܐ ܫܘܠܛܢܝܐ، يعني من طريق الأشخاص العاديين والمؤسسات الحكومية. ܦܝܫܐ ܩܪܝܬܐ ܗܕܝ ܐܘܪܚܐ ܒܐܘܪܚܐ ܕܕܪܚ ܠܗ ܣܦܘܩܝܐ ܐܝܐ ܕܡܦܠܚܬܐ ܐܘ ܢܘܦܩܐ ܕܥܠܠܐ ܩܢܝܐ، ܥܠܠܐ ܩܢܝܐ ܐܘ الدخول المكتسبة. ܐܝܢܝ ܕܩܢܝ ܠܗܘܢ ܡܪܘܬܐ ܕܥܡܘܠܐ ܕܬܦܪܝܬܐ ܥܠ ܬܓܪܬܐ ܘܬܫܡܫܝܬܐ ܦܪܝܫܐ. ܩܪܚ ܠܗ ܡܦܠܚܬܐ ܐܘ الإنفاق ܠܥܠܠܐ ܩܢܝܐ ܐܝܢܝ ܕܩܢܝ ܠܗܘܢ ܡܪܘܬܐ ܕܥܡܘܠܐ ܕܬܦܪܝܬܐ ܥܠ ܬܓܪܬܐ ܘܬܫܡܫܝܬܐ ܦܪܝܫܐ. ܒܘܬ ܗܕܐ ܐܘܪܚܐ ܦܐܫ ܚܘܫܒܢܐ ܢܦܩܬܐ ܥܠ ܐܣܐ ܕܡܦܠܚܐ ܫܘܠܛܢܝܐ ܠܐܗܐ ܡܢܕܝ. ܐܟܐ ܡܨܚ ܟܬܒܚ ܫܘܐܠܐ، ܡܐ ܝܠܗ ܪܫ ܕܗܝ ܙܪܩܐ، ܪܫ ܢܘܦܩܐ ܡܒܕܢܐ ܐܟܐ، ܡܐ ܝܠܗ ܣܛܘܟܣܐ ܕܢܘܦܩܐ ܕܘܟܬܢܝܐ؟ ܡܐ ܝܠܗ عناصر الإنفاق المحلي؟ ܐܝܬܠܢ ܢܘܦܩܐ ܡܘܒܕܢܝܐ ܘܢܘܦܩܐ ܫܘܪܬܚܝܐ ܘܢܘܦܩܐ ܫܘܠܛܢܝܐ ܘܨܦܝܐ ܕܬܥܡܠܝܬ̈ܐ ܕܬܓܪܘܬܐ ܒܪܝܬܐ. ܩܕܡܝܐ ܢܘܦܩܐ ܡܘܒܕܢܝܐ ܡܢ ܫܡܐ ܕܝܗ ܚܒܫ ܢܘܦܩܐ ܕܩܛܥܐ ܕܒܝܬܘܬܐ ܥܠ ܬܓܪܬܐ ܥܘܡܪܝܬܐ، السلع المعمرة ܕܐܡܪܚ ܠܗ، الإنفاق الاستهلاكي ܕܐܝܬ ܠܗ علاقة بالسلع المعمرة ܕܝܠܗ ܪܕܝܬܐ، ܬܠܦܙܝܘܢ̈ܐ. معمرة ܡܐ ܝܥܢܝ؟ ܦܝܫܝ ܪܒܐ فترة، ܠܐ ܝܠܗ استهلاكي، ܠܐ ܝܠܗ ܡܘܒܕܢܝܐ. ܐܝܬܠܢ ܡܟ سيارات، تلفزيونات، ܡܣܝܢܝܬ̈ܐ، الغسالات وغيرها من المواد الكهربائية ܘܬܓܪܬܐ ܡܘܒܕܢܝܐ. ܚܙܘ فرق ܝܠܗ ܒܝܢ ܬܓܪܬܐ ܥܘܡܪܝܐ ܕܝܕܥܚ ܠܗ ܝܠܘܦܢ ܘܬܓܪܬܐ ܡܘܒܕܢܝܐ. ܬܓܪܬܐ ܥܘܡܪܝܐ ܡܐ ܝܠܗ؟ السلع المعمرة، ܦܝܫܝ فترة ܝܪܝܟܬܐ، تلفزيون، سيارة، ܝܥܢܝ ܦܝܫܝ ܒܫܢ̈ܐ. ܐܠܐ ܬܓܪܬܐ ܡܘܒܕܢܝܐ استهلاك قليل ܝܠܗ، يوم بيوم، مثلا ܬܘܪܣܝܐ ܝܠܗ يوم بيوم ܥܒܕܚ ܠܗ استهلاك غذاء. ܠܒܫܐ موسمية ܝܠܗ مثلا، ܟܠ موسم ܒܕܠܚ ܠܗ ܘܫܪܟܐ. ܐܢܝ ܩܪܚ ܠܗ ܡܘܒܕܢܝܐ، ܐܢܝ ܩܪܚ ܠܗ ܥܘܡܪܝܐ، ܝܥܢܝ معمرة، ܦܝܫܝ أكثر من ܫܢܬܐ ܟܣܠܢ. ܐܢܐ ܠܐ، موسمية ܝܠܗ، ܝܪܚܐ، ܠܐ ܒܠ ܬܘܪܣܝܐ يوميا ܝܠܗ يجوز، يوميا ܡܫܚܠܦܚ ܠܗ ܐܚܢܝ. فܐܢܝ ܩܪܚ ܠܗ ܡܘܒܕܢܝܐ، ܐܢܝ ܩܪܚ ܠܗ ܥܘܡܪܝܐ. ܐܢܝ ܐܝܟܐ ܥܒܪܝ؟ ܓܘ ܢܘܦܩܐ ܡܘܒܕܢܝܐ. ܠܐܢ ܬܪܬܢܝ ܥܒܕܚ ܠܗ ܡܘܒܕܬܐ. ܢܘܦܩܐ ܫܘܪܬܚܝܐ، الإنفاق الاستثماري ܕܐܡܪܚ ܠܗ، ܕܘܟܬܢܝܐ ܕܝܠܢܝܐ، المحلي الخاص ܕܐܡܪܚ ܠܗ. ܛܦܣܢ ܢܘܦܩܐ ܕܩܛܥܐ ܕܬܦܪܝܬܐ ܥܠ ܬܓܪܬܐ ܬܦܪܝܬܢܝܐ، السلع الإنتاجية ܕܐܝܬ ܠܗ علاقة ܐܝܟ ܡܢܝܢ̈ܐ ܘܡܢ̈ܐ ܘܐܣܢ̈ܐ، الآلات والأجهزة والأدوات. ܐܢܐ ܝܠܗ ܓܘ ܢܘܦܩܐ ܫܘܪܬܚܝܐ ܕܘܟܬܢܝܐ. ܓܡܠ ܐܝܬܠܢ ܢܘܦܩܐ، ܐܬ ملاحظة ܟܠܗ ܢܘܦܩܐ ܝܠܗ. ܟܠܗ ܢܘܦܩܐ ܝܠܗ. ܓܡܠ ܐܝܬܠܢ ܢܘܦܩܐ ܫܘܠܛܢܝܐ، الإنفاق الحكومي. ܚܒܫ ܬܪܝ ܢܬܫ̈ܐ ܡܢ ܢܘܦܩܐ، نفاق الحكومي. ܚܒܫ ܢܘܦܩܐ ܫܘܠܛܢܐ ܕܩܢܐ ܒܪܩܘܒܠ ܫܘܠܛܢܘܬܐ ܥܠ ܬܓܪܬܐ ܬܫܡܫܝܬܐ. ܐܝܬܢ إنفاق، ܐܝܬܢ صرف ܡܢ حكومة، إنفاق ܡܐ ܝܠܗ؟ صرف. ܫܩܠܐ مقابل ܕܝܗ سلع وخدمات. ܢܘܦܩܐ ܫܘܠܛܢܝܐ ܠܐ ܩܢܐ ܒܪܩܘܒܠ ܫܘܠܛܢܘܬܐ ܬܓܪܬܐ. ܐܝܬ إنفاق حكومي ܠܐ ܫܩܠܐ، بدون مقابل ܗܘܐ ܬܓܪܬܐ ܘܬܫܡܫܝܬܐ. ܨܦܝܐ ܡܢ ܬܥܡܠܝܬ̈ܐ ܕܬܓܪܘܬܐ ܒܪܝܬܐ. ܕܠܬ ܐܝܬܠܢ صافي من عمليات التجارة الخارجية. التجارة الخارجية ܡܐ ܝܠܗ؟ استيراد وتصدير. ܛܦܣܢ ܨܦܝܐ ܕܬܥܡܠܝܬ̈ܐ ܕܬܓܪܘܬܐ ܒܪܝܬܐ ܕܩܝܡܐ ܒܝܗ ܐܘܚܕܢܘܬܐ ܥܡ ܒܪܝܐ ܒܐܣܟܡܐ ܕܬܓܪܘܬܐ ܒܪܝܬܐ، ܡܥܠܢܘܬܐ ܘܡܦܩܢܘܬܐ. ܐܢܐ ܚܦܨܚ ܠܗ ܕܪܣܬ ܝܠܘܦ̈ܐ. ܡܥܠܢܘܬܐ ܘܡܦܩܢܘܬܐ. ܡܥܠܢܘܬܐ ܝܠܗ الواردات، ܪܒܐ ܒܬ ܐܬܝ ܠܢ ܓܘ ܕܐܘ ܣܕܪܐ، ܓܘ ܕܐܘ صف. ܡܦܩܢܘܬܐ ܝܠܗ الصادرات، ܚܦܨܚ ܠܗ. ܡܥܠܐ ܝܥܢܝ ܡܢܕܝ ܐܬܝܐ ܝܠܗ، ܝܠܗ الواردات. ܡܦܩܢܘܝܬܐ ܕܐܡܪܚ ܡܦܩ ܠܗ ܡܢܕܝ، ܡܦܠܛ ܠܗ ܡܢܕܝ. ܝܥܢܝ ܡܐ ܗܘ ܡܨܕܘܪ ܠܗ، ܡܦܠܛ ܠܗ خارج ܠܒܕܪ ܕܐܬܪܐ. ܕܟܘܪܘ ܠܗ دائما ܡܦܩܬܐ ܕܡܢܕܝ ܝܠܗ ܡܦܠܛܬܐ ܕܝܗ، ܝܥܢܝ ܝܠܗ صادرات. ܡܥܠܐ ܕܡܢܕܝ ܝܠܗ ܡܬܘܝܐ ܕوارد، ܩܪܚ ܠܗ ܡܥܠܢܘܬܐ أو الواردات والصادرات. ܬܢܚ ܓܗܐ ܐܚܪܬܐ، ܡܥܠܢܘܬܐ ܝܠܗ واردات، ܡܦܩܢܘܬܐ ܝܠܗ الصادرات. ܐܝܐ ܡܐ ܝܠܗ؟ ܐܢܐ ܡܐ ܩܪܚ ܠܗ؟ ܓܘ ܬܓܪܘܬܐ ܒܪܝܬܐ، التجارة الخارجية. ܡܢ ܦܝܫ ܠܗ خارجية، ܓܘܝܬܐ ܡܐ ܗܘܝܐ؟ ܙܒܢܬܐ ܘܙܒܢܬܐ. ܙܒܢܬܐ، ܙܒܢܬܐ. ܐܝܐ ܙܒܢܬܐ ܝܠܗ، ܐܝܐ ܙܒܢܬܐ. ܡܢ ܦܝܫ ܠܗ ܒܪܝܬܐ ܡܐ ܦܝܫܐ؟ ܡܥܠܢܘܬܐ ܘܡܦܩܢܘܬܐ، الواردات والصادرات. ܟܠ واردات ܝܠܗ ܙܒܢܬܐ، ܟܠ صادرات ܝܠܗ ܡܙܒܢܬܐ ܐܘ ܙܒܢܬܐ ܕܝܕܥܚ ܠܗ ܐܝܐ. ܝܠܘܦ̈ܐ، ܐܟܐ ܪܒܐ ܐܢܢܩܝܬܐ ܝܠܗ ܡܕܪܣܚ ܠܗ، ܐܝ ܓܠܛܐ ܝܠܗ ܠܐܟܐ ܓܘ ܟܬܒܐ. ܨܦܝܐ ܕܬܥܡܠܝܬ̈ܐ ܒܪܝܐ ܫܘܝܐ ܡܦܩܢܘܬܐ ܒܨܪ ܡܥܠܢܘܬܐ. ܡܢܬܒܗܚ ܝܠܘܦ̈ܐ، ܬܢܚ ܓܗܐ ܐܚܪܬܐ، ܐܝܐ ܡܕܪܣܚ ܠܗ، ܠܐ ܝܠܗ يتر، ܠܐ ܝܠܗ زائد، ܝܠܗ ناقص. ܫܦܚ ܠܗ زائد، ܡܬܒܚ ناقص، ܦܝܫܐ ܡܦܩܢܐ ناقصا ܡܥܠܢܐ. ܝܥܢܝ صافي. ܡܢ ܐܬܐ ܠܗ ܨܦܝܐ ܝܠܘܦ̈ܐ، ܝܥܢܝ ܦܘܪܫܘܢܝܐ ܐܝܬܢ. ܟܠ كلمة ܨܦܝܐ، ܟܠ صافي، ܝܥܢܝ ܐܝܬ ناقص ܓܘ موضوع. ܬܟܪܚ ܠܗ ܗܘ ܡܢܕܝ دائما ܝܠܘܦ̈ܐ، ܠܝܬܢ زائد، ܐܝܬ ناقص. ܟܠ ܨܦܝܐ ܠܝܬ ܒܗ في، ܠܝܬ ܒܗ قسمة، ܐܝܬ ܒܗ ناقص. ܨܦܝܐ ܕܬܥܡܠܝܬ̈ܐ ܒܪܝܬܐ ܫܘܐ ܡܦܩܢܘܬܐ، الصادرات ناقصا الواردات. ܐܝܟܐ ܝܠܗ بالبداية؟ ܡܐ ܝܠܗ بالبداية؟ ܠܐ ܚܘܚܚ ܘܥܟܣܚ ܒܝܢܬܝܗܝ. ܡܐ ܝܠܗ؟ ܡܦܩܢܘܬܐ الصادرات ناقصا الواردات. ܟܡܐ ܝܠܗ، ܟܡܐ ܝܠܗ ܡܨܘܕܪܐ ܐܢܐ، ܡܢܩܨܐ ܡܢܝܗܝ واردات، ܦܠܛ صافي التعاملات الخارجية. ܬܢܚ ܓܗܐ ܐܚܪܬܐ ܝܠܘܦ̈ܐ، ܐܝܐ زائد ܫܘܦܘ ܠܗ ܘܥܒܕܘ ܠܗ ناقص ܓܘ ܟܬܒܘܟܘܢ، ܕܪܣܘ ܠܗ. ܣܒܒ ܐܬܝܐ سؤال ܓܘ وزاري ܝܠܗ ܐܝܐ. ܡܦܩܢܐ ناقصا ܡܥܠܢܐ. ܘܥܠ ܗܕܐ ܒܚܙܚ ܢܘܦܩܐ ܐܘܡܬܢܝܐ، ܥܠܠܐ ܐܘܡܬܢܝܐ، ܛܦܣܢ ܟܘܢܫܐ ܟܠܢܝܐ ܠܡܪܗܛܐ ܐܪܒܥܐ، ܐܝܬܠܢ ܢܘܦܩܐ ܡܕܢܝܐ ܘܡܦܩܢܘܬܐ ܫܘܪܬܚܝܬܐ ܘܨܦܝܐ ܕܬܥܡܠܝܬ̈ܐ ܒܪܝܐ ܘܢܘܦܩܐ ܫܘܠܛܢܝܐ. ܐܟܐ ܡܙܝܕܚ ܠܗ ܢܘܦܩܐ ܫܘܠܛܢܝܐ. ܦܝܫܝ ܐܪܒܥܐ. ܡܦܩܢܘܬܐ ܡܘܒܕܢܝܐ، ܡܦܩܢܘܬܐ ܫܘܪܬܚܝܐ، ܨܦܝܐ ܕܬܥܡܠܝܬ̈ܐ ܒܪܝܐ ܘܢܘܦܩܐ ܫܘܠܛܢܝܐ، الإنفاق الحكومي. ܬܢܚ ܓܗܐ ܐܚܪܬܐ إشارة ܡܕܪܣܚ ܠܗ، ܒܥܒܕܚ ܠܗ ناقص. ܥܒܕܚ ܠܗ ܓܠܘܙܐ، ܥܒܕܚ ܠܗ سالب. ܥܣܩܘܝܬ̈ܐ ܕܚܫܒܢܬܐ ܕܥܠܠܐ ܕܟܘܢܫܐ ܐܘܡܬܢܝܐ، ܥܠܠܐ ܐܘܡܬܢܝܐ. ܐܝܬܠܢ ܚܕܟܡܐ ܥܣܩܘܝܬ̈ܐ، ܚܕܟܡܐ صعوبات. ܡܦܠܚܚ ܠܗ ܓܘ، ܦܝܫܝ ܚܙܝܐ ܐܝܓܗ ܕܡܦܠܚܚ ܟܘܢܫܐ ܐܘܡܬܢܝܐ، ܓܘ حساب ܟܘܢܫܐ. واحد، ܚܠܦܬܐ ܕܐܘܪܚܐ ܕܡܪܝܙܬܐ ܕܚܘܫܒܢܐ ܕܥܠܠܐ ܐܘܡܬܢܝܐ ܡܢ ܟܢܘܫܝܐ ܠܐܚܪܢܐ. مختلفة طرق التحضير ܕܐܡܪܚ حساب الدخل القومي من مجتمع لآخر. ܦܘܬ ܫܒܝܠܐ ܕܡܪܝܙܬܐ ܘܚܘܫܒܢܐ ܡܢ ܓܒܐ ܠܦܘܬ ܡܬܦܪܐ ܡܢ ܒܘܝܢ̈ܐ ܘܡܘܕܥܢܘܝܬ̈ܐ ܠبيانات ܕܐܡܪܚ ܒܘܬ ܥܡܠܝܬܐ، ܬܥܡܠܝܬ̈ܐ ܐܩܢܘܡܝ̈ܐ ܕܦܝܫܝ ܓܘ ܚܘܦܛܐ ܐܩܢܘܡܝܐ ܘܕܪܓܐ ܕܕܩܝܩܘܬܐ ܕܝܗ ܡܨܥܕ ܡܬܚܐ ܕܟܡܐ ܡܬܚܠܝܦܐ ܡܢ ܓܒܐ ܐܚܪܢܐ. حسب عمليات ܕܦܝܫܝ ܓܘ نشاطات الاقتصادية ودرجة دقة ܕܝܗ ܕܐܡܪܚ ܠܗ. ܡܨܥܕ ܡܬܚܐ ܕܟܡܐ، ܠܝܬܠܢ ܚܕ دقة كاملة ܓܘ أثناء ܕܡܬܚ ܠܗ ܡܢ ܓܒܐ ܐܚܪܢܐ. ܒܘܨܝܐ ܘܒܘܝܢ̈ܐ ܡܢܝܢܝ̈ܐ ܕܝܠܢܝ̈ܐ ܒܥܠܠܐ ܐܘܡܬܢܝܐ ܟܕ ܚܕܟܡܐ ܬܓܪ̈ܬܐ ܘܬܫܡܫܝܬ̈ܐ ܕܡܩܪܐ ܠܗ ܟܢܘܫܝܐ ܠܐ ܓܠܝ ܠܗ ܒܘܝܢ̈ܐ ܡܢܝܢܝ̈ܐ ܪ̈ܫܡܝܐ. يعني ܠܐ موضحي ܠܗ البيانات الإحصائية الرسمية ܕܐܡܪܚ ܠܗ. ܡܬ ܡܥܒܕ ܠܒܨܪܬܐ ܕܟܡܡܬܐ ܕܥܠܠܐ ܐܘܡܬܢܝܐ ܡܢ ܫܪܪܐ. ܦܐܫ نقص ܓܘ تقدير الدخل القومي. ܐܝܬ ܬܫܡܫܝܬ̈ܐ ܟܐ ܡܦܪܐ ܠܗ ܒܢܘܢ̈ܐ ܕܟܢܘܫܝܐ ܕܦܝܫܝ ܡܘܒܕܐ ܕܠܐ ܥܒܪܬܐ ܒܫܘܩܐ ܟܕ ܠܐ ܦܐܫ ܥܠܝܗܝ ܛܝܡܐ ܫܘܩܢܝܐ. ܐܝܬܢ ܚܕܟܡܐ خدمات ܠܐ ܥܒܪܝ ܓܘ ܥܠܠܐ ܐܘܡܬܢܝܐ. ܐܝܟ ܬܫܡܫܝܬ̈ܐ ܦܪܨܘܦܝ̈ܐ ܕܡܩܪܒܝ ܠܗ ܒܢܘܢ̈ܐ ܕܟܢܘܫܝܐ ܚܕ ܠܐܚܪܢܐ. مثلا ܗܝܪܬܐ ܒܝܢ ܚܒܪܐ ܘܐܚܪܢܐ. ܘܬܫܡܫܝܬ̈ܐ ܡܪ ܕܒܝܬܐ ܘܡܘܒܕܬܐ ܕܙܪܘܥܐ ܠܣܗܡܐ ܡܢ ܡܦܪܝܬ. أصحاب البيت، يعني مثلا ܐܚܘܢܐ ܘܒܒܐ ܘܒܪܘܢܐ ܕܦܠܚܝ ܐܡܪܚ ܠܗ، ܐܢܐ ܠܐ ܥܒܪܝ ܓܘ ܒܝܬܝܗܝ. ܐܝܬܠܢ ܡܘܒܕܬܐ ܕܙܪܘܥܐ ܠܣܗܡܐ ܡܢ ܡܦܪܝܬܝܗܝ ܙܪܘܥܬܢܝܬܐ. ܐܢܐ ܠܐ ܥܒܪܝ، ܦܝܫܝ ܡܘܒܨܪܐ ܡܢ ܟܡܡܬܐ ܕܥܠܠܐ ܐܘܡܬܢܝܐ ܡܢ ܫܪܪܐ. ܐܝܡܐ ܩܠܠܝ ܠܗ ܓܘ قيمة الدخل القومي الحقيقي ܕܐܡܪܚ ܠܗ، ܐܘ حقيقة ܕܝܗ. ܢܘܩܙܐ ܪܒܝܥܝܐ ܝܠܗ ܥܣܩܘܬܐ ܕܦܪܫܬܐ ܒܝܢ ܬܓܪ̈ܬܐ ܘܬܫܡܫܝܬ̈ܐ ܡܨܥܝ̈ܐ ܘܬܓܪ̈ܬܐ ܬܫܡܫܝܬ̈ܐ ܫܘܠܡܝ̈ܐ. من الصعب أنه ܥܒܕܚ فصل بين السلع والخدمات الوسطية والسلع والخدمات النهائية ܡܘܦܪܝܐ. ܐܝܟ ܬܫܡܫܝܬ̈ܐ ܕܕܝܢܬܐ ܘܣܘܬܪܐ ܘܫܝܢܐ. ܐܝܬܠܢ قضاء والدفاع والعدل. ܐܢܐ ܬܠܬܐ مهم ܝܠܗ. ܟܠܝܗܝ ܝܠܗ ܬܫܡܫܝܬ̈ܐ ܫܘܠܡܝ̈ܐ ܘܟܡܐ ܡܛܝܡܝ ܒܡܬܐ ܒܩܠܐ ܘܚܕܢܘܬܐ ܐܠܗ. ܝܠܗ خدمات نهائية، وحسب دولة ܦܝܫ تقدير ܡܬܐ ܢܦܩܐ ܠܗ ܐܠܗ ܚܕܟܡܐ ܡܢ ܐܩܠܘܡܝ̈ܐ ܚܕܬ̈ܐ، ܕܐܢܐ ܬܫܡܫܝܬ̈ܐ ܝܠܗ ܡܨܥܝ̈ܐ ܘܠܐ ܝܠܗ ܫܘܠܡܝ̈ܐ. ܓܘ اقتصادات الحديثة ܡܐ ܩܡ ܥܒܪ، ܩܡ ܥܒܪ في وسطية، ܠܐ ܝܠܗ نهائية. ܐܝܬ ܡܥܠܢܘܬ̈ܐ ܩܢܝ ܠܗܝ ܡܪ̈ܘܬܐ ܕܠܐ ܬܦܪܝܬܐ ܫܘܬܦ ܠܗ ܓܘܝܗܝ. ܐܝܬ ܚܕܟܡܐ واردات، موارد، ܫܩܠܝ ܠܗܝ ܡܪ̈ܘܬܐ بدون ܡܐ ܥܒܕܝ ܫܘܬܦܬܐ ܓܘ عملية الإنتاج. ܐܝܟ ܝܗܒܝܬ̈ܐ ܘܕܫܢ̈ܐ. الهبات والهدايا ܘܗܝܪܝܬ̈ܐ، المساعدات ܘܙܝܪܘܬܐ ܕܨܒܘܬ̈ܐ ܟܢܘܫܝܝ̈ܐ. الرعاية الاجتماعية ܕܐܡܪܚ. ܠܫܦܝܠܐ ܘܣܒ̈ܐ، العجزة والكبار في السن. ܐܢܐ ܠܐ ܥܒܕܝ ܟܘܦܠܚܢܐ، ܒܣ دولة ܝܗܒܐ ܠܗ ܗܝܪܝܬ̈ܐ، إعانات ܩܪܚ ܠܗ، ܘܠܐ ܕܠܐ ܦܝܫܝ ܚܘܫܒܢܐ ܓܘ ܥܠܠܐ ܐܘܡܬܢܝܐ ܣܒܒ ܡܚܘܝ ܒܘܫ ܡܢ ܫܪܪܝܗܝ. ܠܐ ܡܨܚ ܡܥܒܪܚ ܠܗ، المفروض ܠܐ ܡܥܒܪܚ ܠܗ، لأنه ܟܐ ܡܚܘܝ ܒܘܫ ܡܢ ܫܪܪܝܗܝ، ܝܥܢܝ ܡܙܝܕܝ ܠܗ ܥܠܠܐ ܐܘܡܬܢܝܐ، ܘܐܢܝ ܠܝܬ ܠܗ ܫܘܬܦܬܐ ܓܘ ܬܦܪܝܬܐ. ܐܢܐ ܝܗܘܐ ܥܣܩܘܝܬ̈ܐ ܕܚܫܒܢܬܐ ܕܥܠܠܐ ܐܘܡܬܢܝܐ.